आज र मटर आलु तरकारी पनीर को मटरको फेल् आ दुईटी खा रुटी फ्रेंड्स निश्चित चारटी रुटी मागी मागिक खाइ बनाउँछु थोर ए मटर आलु फ्रेंड्स देखु एमि फ्रोजेन मटर ड्राई मटर ग्रिन मटर एमति मटर मटर केत प्रकार अस्ति जो सीजन र मटर र स्वाद कि निरा आ एकदम आम फ्रेश सब्जी मिस आम काहीँक सगुडा खाइबा त फ्रेंड्स चाहन्छु ତା' ସହିତ ନେଇଯିବା ଏଠି ଲାଲ ଆଳୁ ଲାଲ ଆଳୁ ଯେଉଁଟାକି ଆପଣଙ୍କର ଏମିତି ଛୋଟ ଛୋଟ ଗୋଲ ଗୋଲ ଥାଏ ନା ତାକୁ ଏମିତି ଚୋପା ଛଡ଼େଇଦେବା ଆଉ ତାକୁ ଦୁଇ ଦୁଇ ଫାଳ କରିକରି ଭଲ ଭାବରେ କ୍ଲିନ୍ କରି ଧୋଇକି ନେଇଯିବା ମଟର ଏଠି ଦେଖନ୍ତୁ ମୁଁ ଅଧା କଟର ଟିକିଏ ଅଧିକା ଏଠି ନେଇଯାଇଛି ଏବେ କଡ଼େଇ ଗରମ କରି ଏଠି ଦେଇଦେବା ଦୁଇ ଚାମଚ ତେଲ ତେଲ ଯେତେବେଳେ ଗରମ ହେଇଯିବ ଗରମ ହୋଇଗଲା ପରେ ଆମେ ଯେଉଁ ଆଳୁକୁ ନେଇଥିଲେ ତାକୁ ଭଲ ଭାବରେ ଧୋଇକି ଆଣିକି ଏଠି ଭାଜି ନେବା ଭାଜିବା କେମିତି ନା ମିଡ଼ିୟମ୍ ଆଞ୍ଚରେ ଆପଣ ଏମିତି ଭାଜିବେ ଯେମିତି ଏପଟ ସେପଟ ଧିମା ଧିମା ହୋଇକରି ଲାଲ ହେବ କାହିଁକି ଲାଲ ଆଳୁ ନା ବିଲକୁଲ ଆପଣ ଯେତେ ସିଝିଲେ ବି ବିଲକୁଲ ଖୋଲିବନି ତ ଏମିତି ସିଝିବାକୁ ବି ଟିକେ ଲେଟ୍ ହୁଏ ସେଥିପାଇଁ ମିଡ଼ିୟମ୍ ଆଞ୍ଚ କରି ତାକୁ ଭାଜି ନେବା त भएर आम रसुन तिन चरिगला आउँ तिनटी कञ्चा लाको त भावना छेचिक गुणक रकि एन्डस देखि बेसी लाल मि अलप, अलप अलप लाल गरिमिति लाल गरि भाजिक आरकारी राखि तरकारी स्वाद केत बढिज यहाँ सिक्रेट ट्रिक सहित आम बनाइ मटर तरकारी पूरा पनीर मटर परि आउन टेस्ट लाग ତ ଫ୍ରାଣ୍ଡ ଚାଲନ୍ତୁ ଏଠି ଦେଇଦେବା ଏବେ ସେଇ କଡ଼ିଆରେ ଆଉ ଗୋଟିଏ ଚାମଚ ତେଲ ଏବେ ଗରମ ମସଲାରେ ଏଇ ଯେଉଁ ବଡ଼ ଅଳେଇଚା ଛୋଟ ଅଳେଇଚାକୁ ମୁଁ ଏମିତି ଟିକିଏ ଛେଚି ନେଇଛି ଛେଚି ନେଇକି ଫଟେଇଦେଲେ ନା ଆପଣଙ୍କର ଲାଷ୍ଟ ପର୍ଯ୍ୟନ୍ତ ତରକାରୀର ଟେଷ୍ଟ ବି ଭଲ ରହିବ ବାସ୍ନା ପୁରା ଘବଘବ୍ କରି ଆସିବ ଏବେ ଏଥିରେ ଦେଇଦେବା ଆମେ ଅଧା ଚାମଚରୁ କମ୍ ଟିକିଏ ଜିରା ଜିରାଟି ଫୁଟିଗଲେ ଆଉ ଗରମ ମସଲା ସବୁ ଲାଲ ହୋଇଗଲେ ଏଠି ଆମେ ସବୁ ଦେଇଦେବା ପିଆଜ ଯେଉଁ ନେଇଥିଲେ ମୁଁ ଆମେ ଏଠି ବଡ଼ ପିଆଜ ଗୋଟେ କଟି କରି ଛୋଟ ଛୋଟ କରିକରି ନେଇଯାଇଛି ତାକୁ ଏଠି ଦେଇଦେବା ଆଉ ତାକୁ ଫ୍ରାଏ କରିବାକୁ ଛାଡ଼ିଦେବା ଏବେ ଦେଖନ୍ତୁ ଏମିତି ଅଳ୍ପ ଲାଲ ହେଲା ପର୍ଯ୍ୟନ୍ତ ଭାଜିବେ ପୁରା ଲାଲ କରି ଆପଣ ଖଇଆ କରିବେନି ଅଳ୍ପ ଲାଲ କରିନେବେ ए दुई रु मिनिट मिनट आमे फ्राई गरिदि त फ्रेन्डस् जि मिडियो आउँदा भन्नु लागु आउँदै आप नुवा भिडियो देखाको चाहे न्रिक देखेको चाहँ निश्चित म को सब्सक्राइब कन् पाखे को अलरे प्रेस गरिदिन्छु जहाद्वारा कि म भिडियो नोटिफिकेसन सर्वप्रथम आउँ पा पहचिज आउँ म निश्चय सर्वप्रथम देखि पारे त फ्रेन्डस् ए এবার আমার মশলা পেঁয়াজ লাাল হয়ে আসল এত লাল অবস্থায় এবে আমি এখানে দেদা এই সিক্রেট জিনিস হচ্ছে বেসন বেসনক এটি টিকি ফ্রায়ে করে সেই তেল যদি বেসন কঞ্চা দেবে বা আগুয়া পছুয়া করে দেবে নিশ্চিত আপনার তরকারি খারাপ হব তো এবার তাপরে দেওয়া টমাটর তাক লগাত এমি টমেটৰ টিকে চিজিলা পৰ্যন্ত আমি তাক ভাজিবা যদি বেচনক আপোনাৰ পচৰে দেবে হেলে তৰকাৰী মোটা ত হ'ব কিন্তু তাৰ স্মেলটা বেচনে বেচনে আচিব আৰু এমি যদি এবে দে ঠিক আপোনাৰ পনীৰ তৰকাৰী পাৰি আপোনাৰ টেষ্ট আচিব আৰু ফ্ৰেণ্ডছ তাক পনীৰ বেচনক তেল চাগে ভাজি নিিয় এই হলদি লুণ্ড অলপ দেচোন তিনিটা লকা দিয়ে তাৰপৰা এইটো গোটেই চামচ দি মেইটি মচলা গোটেই চামচ নিশ্চয়

ଆମେ ଭଲ ଭାବରେ ଟିକେ ନାକୁ ଭାଜି ନେବା ମସଲାଟା ଏମିତି ତ ଗୁଣ୍ଡ ମସଲା ତ କେତେ ଗୁଡ଼ିଏ ଉଷୁମ ହେଇକି ହୋଇଥାଏ ଗୁଣ୍ଡ କେତେ କଞ୍ଚାରେ ହୋଇଥାଏ ତ ଏମିତି ଆମେ ଗୁଣ୍ଡ ମସଲାକୁ ଆମକୁ ବେଶୀ ସମୟ କଷେଇବାକୁ ପଡ଼ିବନି ଏଠି ଫ୍ରେଣ୍ଡସ୍ ତା'ପରେ ମୁଁ ଦେଇଦେଲି এই আমাৰ কলৰ ফলৰ এইচব কিছু বাজে কলৰ দবা দৰকাৰ নাই এমি পথৰ পেটৰ হৈ কৰি বিগাৰ এইচব বেছি বঢ়ি যাব এই আমি দেদবা বিট বিট কেতিয়া এইটো গোটেইৰ আঠ ভাগৰু ভাগে বিট আপোনাক দেদেবে কলৰ বি আপোনাৰ চেঞ্জ হৈগলা তৰকাৰী হেল্দি আপোনালোকৰ বি বনিগলা তমি ব্লড তিয়াৰী কৰ ব্লড হবাৰে বি বহুত সাহায্য কেইটি বিট দে ତା' ସହିତ ଆମର ଆଖିର ପାୱାର ଆଉ ପିଲାମାନଙ୍କର ଏମିତି ଆମର ଯେଉଁ ସ୍କିନ୍ ନା ସ୍କିନ୍ ବି ଭଲ ରହେ ତ ଏମିତି ବି ବିଟ୍ର ରସକୁ ଆପଣ ମୁହଁରେ ବି ଲଗାଇକି ଯାହାର ଛାଇ ପାଇ ପଡ଼ିଛି ନା ମୁହଁରେ କଳା ଦାଗ ହୋଇଯାଇଛି ସେମାନଙ୍କରେ ଛାଡ଼ିଯିବ ତାପରେ ଏଠି ଆମେ ଅଳ୍ପ ସ୍ୱାଦ ଅନୁସାରେ ଲୁଣ ଦେଇଦେବା ଲୁଣ ଯେମିତି ଆପଣଙ୍କ ଯେତିକି ଦରକାର ସେହି ଅନୁସାରେ ଦେବେ ତ ଫେଣ୍ଡ ଏବେ ତାକୁ ଆମେ ଆଉ ଦୁଇ ତିନି ମିନିଟ୍ ଭଲ ଭାବରେ କଷେଇ ନେବା ଦେଖନ୍ତୁ କଲର୍ କେତେ ସୁନ୍ଦର ହେଇଗଲାଣି ଏତେ ଆମେ ଛାଣିଥିଲି ଆଳୁ ତା'ପରେ ଏତେ ସମୟ କଷା ହେଲାଣି ଆଉ ତାକୁ କରିବା ଢାଙ୍କୁଣି ବନ୍ଦ କରିକରି ଏଠି ଦେଇଦେବା ମଟର ମଟର ଦେଇ ପାଣି ଅଳ୍ପ ଦେଇଦେବା ଦେଇ ଦେବା ତ ଏଠି ଛୋଟିଆ ଭିଡ଼ିଓଟି ମୋର ସ୍କିପ୍ ହେଇଯାଇଛି ଫ୍ରେଣ୍ଡସ୍ तो यदि आम आलु ठिक भाइ सिजला मटरब चेक गरिदे मटर वि सिजिचला नै देख्नु मटर वि गला हैगला तरकारी आउ दुई सिक्रेट तो पकेवा कले एम ए प्रकार पूरा आकुरेट ए रकम र तरकारी देखि टेस्ट लाग ଯଦି ନ ଲାଗିବ ଫ୍ରେଣ୍ଡସ୍ ମୋ କାନ କାଟିଦେବେ ଆଉ ମୋତେ କହିବା ପରେ ପୁଣି କମେଣ୍ଟ କରି କରି ଏବେ ଦେଇଦେବା ଏଠିରେ ଟିକିଏ ଅଧା ଚାମଚରୁ କମ୍ ଏକଦମ ସମ୍ବର ମସଲା ତାର ଯେଉଁ ବାସ୍ନାଟା ଆସିବ ତ ଏଇଟା ଗୋଟେ ମିକ୍ସର ବାସ୍ନାଟା ଆସିବ ବହୁତ ବଢ଼ିଆ ଲାଗିବ ତାପରେ ଏଇଠି ଦେଇଦେବା କସ୍ତୁରୀ ମେଥି କସ୍ତୁରୀ ମେଥି କ'ଣ କରିବା ଏଠି ତାକୁ ଏମିତି କ୍ରସ୍ କରିକି ହାତରେ ତାର ପାଲୁ ଗୁଡ଼ିକ ଯେଉଁ ଲମ୍ବା ଲମ୍ବା ଥାଏ ନା ଶାଖାଗୁଡ଼ିକ ବାହାର କରିଦେବା ପତ୍ରକୁ ଏଠି ପକେଇଦେବା ବା ତାର ଏମିତି ମଗଚିକି ପକେଇଦେଲେ ତାର ବାସ୍ନାଟା ଆହୁରି ଭଲ ଲାଗିବ

त फ्रेन्डस देखि फाइनाल के भी बहुत टेस्ट हुन्छ आप्च ट्रायल गरे आउँ निश्चित आपना भात हो रुटि भी जहाँबिसा खा चकुली पिठा हो रुटी हो साङ्गर हो।, हो भात फ्राइड बाड रइस हौ जहाँबि हौ ताँगै खा बहुत बढिया लाग आउ चारिचान्द लाग फ्रेन्ड्स एमि दुईटा रुटी खाऊ लोक निश्चित मगिक आउँ रुटी निश्चित खाइ तप से जरूर आपण माने ट्राइ करिबे आ जदी मो रेसिपी भल लागु जे निश्चित सब्स्क्राइब कर देबे आपण को संगा साथै त कर देबा को निश्चित मो अनुरोध रहला रली नमस्कार जय जगन्नाथ